ສະບາຍດີ ສະຫວັດດີຄ່ະ ຍິນດີຕ້ອນຮັບເຂົ້າສູ່ຊ່ອງຂອງນ້ອງຕຸກຕານະຄະ. ຊຶ່ງຄລິບນີ້ນະຄະ ອຸ້ງເຕັງຈະມາເຄລຍນະຄະ ທີ່ຫຼາຍໆຄົນນະຄະ ກຳລັງເຂົ້າໃຈຜິດກັນນະຄະ. ອຸ້ງເຕັງກໍເລີຍໄມ່ຢາກໃຫ້ເຂົ້າໃຈຜິດກັນນະຄະ ຊຶ່ງເປັນເລື່ອງທີ່ວ່າຄລິບເນີ້ຍ ເມື່ອອາທິດທີ່ແລ້ວນະຄະ ທຸກຄົນ ນ້ອງພີ່ອາແນ່ໄດ້ເດີນທາງໄປທີ່ລາວ ແລ້ວພີ່ອາແນ່ຄືເດີນທາງ ຊຶ່ງຜ່ານນ້ອງຕຸກຕານະຄະ ຜ່ານ ມ.ທີ່ນ້ອງຕຸກຕາຮຽນແມ່ນບໍ່ ແລ້ວອ້າຍອາແນ່ເພິ່ນກໍເລີຍມາແວະຫານ້ອງຕຸກຕາກ່ອນ ແລ້ວອ້າຍອາແນ່ເພິ່ນກະຈັ່ງຂ້າມໄປລາວ ແລ້ວອ້າຍອາແນ່ກໍພາໄປກິນເຂົ້າ ຊຶ່ງໄປນຳກັນກໍມີເອື້ອຍຟິງ ແລະ ອ້າຍອາແນ່ເນາະ ເພິ່ນກໍມາຮັບນ້ອງຕຸກຕາໄປກິນເຂົ້າຢູ່ໃກ້ໆ ມ. ແລ້ວຈາກນັ້ນອ້າຍອາແນ່ກໍແວະຊື້ນ້ຳ ແລ້ວກໍໄປສົ່ງນ້ອງຕຸກຕາຢູ່ທີ່ ມ. ຢູ່ທີ່ຫ້ອງຮຽນ. ເອີຍ ຕາໄປໂດນເລີຍ ມັນດຳ. ນັ້ນແຫຼະຄ່ະທຸກຄົນ ຫຼັງຈາກນັ້ນ ເຮີ ແສງມັນຍ້ອນປະຄະ? ໜູຄິດວ່າມັນໜ້າຈະເປັນທີ່ແສງດ້ວຍ ແສງມັນຍ້ອນເພາະເກົ້າອີ້ສີແດງ. ແລ້ວຈາກນັ້ນນະຄະ ຄືທີ່ຜ່ານມາທີ່ໜູແບບເອົາຮູບຄູ່ກັບພີ່ອາແນ່ທີ່ເຄີຍຖ່າຍກັນໄວ້ນານມາກໆ ໜູເອົາມາລົງເພຈ ແລ້ວກໍພີ່ອາແນ່ກໍເອົາຮູບໜູລົງເພຈພີ່ອາແນ່ ຄືແບບ ຄືມັນເປັນເລື່ອງປົກກະຕິ ຊຶ່ງພີ່ອາແນ່ກໍຄືແບບເປັນງານຂອງພີ່ອາແນ່ຢູ່ແລ້ວ ແລ້ວທີ່ແບບວ່າຈະເອົາຮູບລົງອະໄລຢ່າງເงี้ຍຄ່ະ ຊຶ່ງພີ່ອາແນ່ກໍເຂົ້າໃຈວ່າຄືທຸກຄົນກໍທຳຄລິບອະໄລກັນ ມັນກໍຕ້ອງແບບເຈີຜູ້ຄົນມາກມາຍໃຊ່ໄໝຄະ ແລ້ວກໍໜູກໍເຫັນວ່າມີ FC ບາງຄົນ ຊຶ່ງນ້ອງຕຸກບໍ່ຮູ້ວ່າເປັນ FC ບໍ່ ແລ້ວເພິ່ນນະເຂົ້າໃຈຜິດວ່າ ຄືເຂົ້າໃຈຜິດວ່ານ້ອງຕຸກຕາເປັນແຟນອ້າຍອາແນ່ນະຄະທຸກຄົນ. ຄືຄວາມເປັນຈິງແລ້ວບໍ່ໄດ້ເປັນຫຍັງກັນເລີຍ ແມ່ນຄ່ະທຸກຄົນ. ແລ້ວກະຄອມເມັນທີ່ຢູ່ໃນເພຈອະ ທຸກຄົນສາມາດເຂົ້າໄປດູໄດ້ນະຄະວ່າພີ່ຄອມເມັນວ່າຍັງໄງ ຊຶ່ງຢູ່ໃນເພຈນະຈະມີຮູບໜຶ່ງທີ່ນ້ອງຕຸກຕາລົງກັບພີ່ອາແນ່ ຊຶ່ງຮູບນັ້ນຕັ້ງແຕ່ງານແຕ່ງຂອງພີ່ອູຄ່ະ. ໃຊ່ ຮູບນັ້ນຕັ້ງແຕ່ງານແຕ່ງຂອງພີ່ອູເລີຍຄ່ະ ຄືລົງໄປ ຄືນານມາກໆ ແຄ່ໜູແບບເອົາມາລົງຢ່າງເงี้ຍຄ່ະ ກໍແບບເອົາມາລົງແລ້ວກໍຂຽນຫົວຂໍ້ຂອງໂພສແບບເຕາະໆແຕະໆ ພູດຕາມພາສາໜູນັ້ນແຫຼະຄ່ະ. ໃຊ່ ແລ້ວກໍມີ FC ໄມ່ໃຊ່ FC ບໍ່ແມ່ນ FC ດອກ ຄືມີບາງຄົນມາຄອມເມັນວ່າ ນ້ອງຕຸກຕາແບບເສັດຄົນນະຄອນປະຖົມ ເສັດພີ່ອາແນ່ ອະໄລປະມານນີ້ຄ່ະ. ຊຶ່ງມັນເປັນຄອມເມັນທີ່ແບບວ່າບໍ່ຄ່ອຍໃຫ້ກຽດເລີຍ ເປັນຄອມເມັນທີ່ແບບວ່າລາມົກແຮງ ທີ່ແບບວ່າມາເມັນແບບເນີ້ຍ ຄືແບບພໍນ້ອງຕຸກຕາເຂົ້າໄປອ່ານແລ້ວແບບຫຼາຍໆຄົນແຮ່ງເຂົ້າໃຈຜິດກັນໄປໃຫຍ່ເສຍທຸກຄົນ. ຄືຄວາມເປັນຈິງແລ້ວ ຄືນ້ອງຕຸກຕາກັບອ້າຍແນ່ຄືບໍ່ໄດ້ເປັນອີ່ຫຍັງກັນ ຄືເຮົາຮູ້ຈັກກັນຕັ້ງແຕ່ນ້ອຍ ຕັ້ງແຕ່ນ້ອງຕຸກຕາອາຍຸ 8 ປີເນາະ ຄືຕັ້ງແຕ່ອ້າຍແນ່ໄປທ່ຽວໄຊສົມບູນເທື່ອແລກເລີຍ ກໍຄືເອື້ອຍອູ້ພາໄປໃນຕອນນັ້ນແຫຼະທຸກຄົນ ຄືເທື່ອແລກເລີຍ. ແລ້ວກະຕອນນັ້ນນ້ອງຕຸກຕາອາຍຸ 8 ປີເອງ ມີຮູບຂຶ້ນໃຫ້ເບິ່ງຢູ່ ຕອນນັ້ນນ້ອງຕຸກຕາອາຍຸພຽງແຕ່ 8 ປີເທົ່ານັ້ນເອງທຸກຄົນ. ທຸກຄົນຄິດເບິ່ງວ່າອາຍຸພຽງແຄ່ 8 ປີອະ ຄືແບບ ແລ້ວອ້າຍແນ່ອະ ກໍຄືວ່າເພິ່ນກໍເປັນຜູ້ໃຫຍ່ ເປັນຜູ້ໃຫຍ່ແຮງແລ້ວແຫຼະ ເພິ່ນໄປຖ່າຍຄລິບຖ່າຍຫຍັງຢູ່ບ້ານ ຢູ່ລ້ອງຊານ ແລ້ວຈາກນັ້ນນ້ອງຕຸກຕາເອງກະຍັງເປັນເດັກນ້ອຍຢູ່ ແບບຍັງແບບກະເຊາະແກະແຊະ ສອດເຂົ້າກ້ອງອ້າຍແນ່ຢູ່ຊີ້ນະທຸກຄົນ. ແຕ່ວ່າພໍເຮົາໃຫຍ່ເປັນສາວມາແລ້ວ ແບບເຮົາກໍຍັງແບບໄດ້ເຈີພົບປະ ຖ່າຍຄອນເທັນ ຖ່າຍຄລິບອີ່ຫຍັງນຳກັນຢູ່ ແລ້ວກະພໍແບບເອົາຮູບລົງແລ້ວ ຄືສິ່ງທີ່ເຮັດໃຫ້ຮູ້ສຶກແບບບໍ່ໂອເຄ ກໍຄືຄຳເວົ້າທີ່ແບບເພິ່ນເວົ້າແບບ ຄືຢາກອອກມາແກ້ຂ່າວອີກ ແບບຢາກອອກມາເວົ້າວ່າມັນບໍ່ແມ່ນແນວນັ້ນ. ຄືເຂົ້າໃຈຢູ່ວ່າເຮົາຄົນຮູ້ຈັກຫຼາຍ ນັບມື້ຄົນຮູ້ຈັກຫຼາຍຂຶ້ນລະ ຄົນແຮ່ງຈະແບບມີຄວາມຄິດທີ່ແບບວ່າແຕກຕ່າງກັນອອກໄປ. ແຕ່ວ່າສິ່ງທີ່ຢາກຈະອອກມາບອກກໍຄືນ້ອງຕຸກຕາກັບອ້າຍແນ່ບໍ່ໄດ້ເປັນແຟນກັນ ຄືເຮົາຕາມທີ່ຫຼາຍໆຄົນຮູ້ຈັກກັນ ທີ່ແບບ FC ຕິດຕາມກັນມາດົນ ໜ້າຈະຮູ້ດີວ່ານ້ອງຕຸກຕາກັບອ້າຍແນ່ຫັ້ນ ຄືແບບເຮົາຮູ້ຈັກກັນມາດົນແລ້ວ ມັນເປັນໄປບໍ່ໄດ້ທີ່ເຮົາຈະແບບມາເປັນແຟນອີ່ຫຍັງກັນຫັ້ນນະທຸກຄົນ. ນັ້ນແຫຼະ ແລ້ວກະຕອນນີ້ຝົນຕົກແຮງທຸກຄົນ ເພາະວ່າສຽງຂ້າງນອກລົມບັກແຮງໆເລີຍເນາະ ຝົນຕົກພາຍຸເຂົ້າທຸກຄົນ. ແລ້ວກະຈັ່ງໃດທຸກຄົນກໍດູແລສຸຂະພາບຕົວເອງແດ່ ຊຶ່ງນ້ອງເຕັງກະບໍ່ມີຫຍັງຫຼາຍເລີຍເນາະ ຕັ້ງເປີດເທີມມາຮຽນ ແລ້ວກະໄດ້ມາເຈີອ້າຍແນ່ອີກເທື່ອໜຶ່ງ ຄືເຮົາກໍບໍ່ໄດ້ເຈີກັນດົນໆແລ້ວ ກະຕັ້ງແຕ່ຊ່ວງງານດອງງານແຕ່ງຂອງເອື້ອຍອູ້ ແລ້ວກະອີກຊ່ວງໜຶ່ງກໍຄືຊ່ວງທີ່ນ້ອງເຕັງໄດ້ໄປເຮືອນອ້າຍອາແນ່ທຸກຄົນເນາະ ໄປເຮືອນອ້າຍອາແນ່ ແລ້ວກະອ້າຍອາແນ່ເຫັນນ້ອງຕຸກຕາ ອ້າຍອາແນ່ກໍທັກບອກ ໂອ້ຍ ທຳໄມຜອມລົງຈັງ ອະໄລປະມານນີ້. ຄືນ້ອງຕຸກຕາບໍ່ຮູ້ວ່າຕົວເອງຜອມລົງຫຼືບໍ່ຜອມ ແຕ່ນ້ອງເຕັງກໍກິນຫຼາຍໃນທຸກໆມື້ຢູ່ແລ້ວ ເປັນຄົນກິນເກັ່ງ ກິນຫຼາຍຢູ່ແລ້ວ. ແລ້ວກະເຈີເອື້ອຍຟິງ ແຕ່ວ່ານ້ອງເຕງແຄ່ແບບຮູ້ສຶກວ່າຕົວເອງສູງຂຶ້ນ ແຕ່ວ່າໃນເລື່ອງຂອງນ້ຳໜັກອີ່ຫຍັງ ຮູ້ສຶກວ່າມັນກໍຍັງຄືເກົ່າ ແລ້ວກໍຮູ້ສຶກວ່າໂຕຈະແບບຍືດ ຮ່າງກາຍຈະຍືດ ເຊິ່ງນ້ອງເຕງບໍ່ຮູ້ວ່າມັນຢູ່ໃນຊ່ວງທີ່ວ່າເຮົາກຳລັງໃຫຍ່ຫຼືບໍ່ ເພາະວ່າຕອນນີ້ນ້ອງເຕງກໍອາຍຸ 18 ປີ ແລະ ເດືອນໜ້າວັນທີ 13 ນ້ອງເຕງກໍອາຍຸເຕັມ 19 ແລ້ວ. ຝາກທຸກຄົນອວຍພອນໃຫ້ນ້ອງຕຸກຕາ ແລ້ວກະຢ່າລືມເປັນກຳລັງໃຈໃຫ້ນ້ອງຕຸກຕາແດ່ເດີ. ແລະ ຕອນນີ້ນ້ອງເຕງກະບໍ່ທັນມີແຟນເດີເຈົ້າ. ຫຼາຍໆຄົນຖາມມາຫຼາຍແຮງວ່າ ຄ່າດອງເທົ່າໃດນ້ອງຕຸກຕາ? ນ້ອງຕຸກຕາຄ່າດອງເທົ່າໃດ? ໝັ້ນໄປແລ້ວໃຊ່ໄໝ? ແຕ່ງງານໄປແລ້ວໃຊ່ໄໝ? ບາງຄົນຍັງບໍ່ຮູ້ຈັກນ້ອງຕຸກຕາ ບໍ່ຮູ້ວ່າເປັນຈັ່ງໃດແຕ່ກ່ອນນະ ມີແຟນບໍ່ ຫຼືວ່າແບບຕອນນີ້ມີແຟນແລ້ວບໍ່? ຄືຕອນນີ້ກະຍັງບໍ່ທັນໄດ້ມີແຟນເດີທຸກຄົນເດີ. ແລ້ວກະເຮົາກະຍັງຮຽນບໍ່ທັນຈົບເທື່ອ ເພາະວ່າຕອນນີ້ຮຽນຢູ່ປີ 3 ເຊິ່ງອີກພຽງ 1 ປີເທົ່ານັ້ນກະຮຽນຈົບປະລິນຍາຕີຢູ່ໄທແລ້ວ ກະຊິຕັ້ງໃຈຮຽນໃຫ້ຈົບ ແລະ ເຮັດໃຫ້ເຖິງທີ່ສຸດເດີທຸກຄົນເດີ. ແລ້ວກະຍັງບໍ່ໄດ້ຄິດເລື່ອງທີ່ຈະມີແຟນເລີຍ ຢ່າງໜ້ອຍກະຄິດວ່າໃຫ້ຕົວເອງຮຽນຈົບກ່ອນ ເລື່ອງຄວາມຮັກກະໂອເຄ ຄ່ອຍມາເຄຍເປັນເລື່ອງທີຫຼັງກັນລະກັນ. ຕອນນີ້ກໍໂຟກັສເລື່ອງຂອງການຮຽນ ການຫາເງິນ ເຮັດຄລິບອີ່ຫຍັງໄປກ່ອນຫັ້ນນະທຸກຄົນ ເພາະວ່າກະຫຼາຍໆຄົນກໍເຊື່ອວ່າຕ້ອງໂສດຄືກັນແຫຼະ ທີ່ເບິ່ງນຳກັນຢູ່ນີ້ຕ້ອງໂສດຄືກັນແຫຼະ ແຕ່ອັນນັ້ນກໍບໍ່ໄດ້ຄິດດອກ ເພາະວ່າຄົນເຮົາມີແຟນຫຼືບໍ່ມີແຟນ ມັນກໍເອົາໄວ້ເປັນເລື່ອງນັ້ນເນາະ ເອົາໄວ້ເປັນເລື່ອງທີຫຼັງ. ຕອນນີ້ເຮົາໂຟກັສໃນສິ່ງທີ່ເຮົາແບບຢາກຈະພັດທະນາຕົວເອງໄປເລື້ອຍໆດີກ່ອນເນາະ ແລະກໍບອກໄດ້ເລີຍວ່າຕັ້ງແຕ່ມາຮຽນຕໍ່ຢູ່ໄທ ໂດຍສະເພາະເລີ່ມເຂົ້າສູ່ປີ 3 ແລ້ວ ເປັນປີທີ່ເຮົາຮູ້ດີວ່າໃນການຮຽນຂອງເຮົານະເປັນແນວໃດ ແລ້ວກະເຮົາຄວນທີ່ຈະພັດທະນາຂອງຕົວເອງແນວໃດເນາະ. ແລ້ວກະອີກສິ່ງໜຶ່ງກໍຄືເປັນສິ່ງທີ່ນ້ອງເຕງກໍຈະຄອຍມາຕອບຄອມເມັນເລື້ອຍໆເນາະ ແບບຜ່ານແບບວ່າອ່ານຄອມເມັນແລ້ວກໍມາຕອບ ເພາະວ່າບາງຄົນນ້ອງເຕງກໍບໍ່ຢາກໃຫ້ເຂົ້າໃຈຜິດອີ່ຫຍັງກັນຫຼາຍຊີ້ນະທຸກຄົນເນາະ ເພາະວ່າບໍ່ຢາກໃຫ້ຄົນເຂົ້າໃຈຜິດໃນເລື່ອງຂອງແບບນີ້ ກັບວ່ານ້ອງຕຸກຕາແບບເປັນແບບເມັ້ນບໍ່ຄ່ອຍດີເລີຍ ເມັ້ນແບບລາມົກແຮງ ແບບວ່າເມັ້ນວ່ານ້ອງຕຸກຕາຄົງເສັດຄົນນະຄອນປະຖົມ ອະໄລຢ່າງເງຍຄ່ະ. ຊຶ່ງນ້ອງຕຸກກໍເລີຍບໍ່ໂອ ກໍເລີຍແບບເອົາອອກມາເວົ້າອະທິບາຍວ່າມັນບໍ່ແມ່ນແນວນັ້ນເດີ. ເຊິ່ງນ້ອງຕຸກຕາກັບອ້າຍແໜຮູ້ຈັກກັນມາດົນແລ້ວ ຕັ້ງແຕ່ນ້ອງຕຸກຕາອາຍຸ 8 ປີ ຈົນຕອນນີ້ນ້ອງຕຸກຕາອາຍຸ 18 ປີ ຍ່າງ 19 ປີແລ້ວ. ຄິດເບິ່ງວ່າມັນດົນແລ້ວບໍ່? ດົນແລ້ວທຸກຄົນ ຜ່ານເປັນ 9 ປີ 10 ປີລະເດີ. ແລະຕອນນີ້ຢູ່ທາງບ້ານຂອງນ້ອງຕຸກຕາຫັ້ນກະເລີ່ມເຮັດໄຮ່ເຮັດນາແລ້ວ ເລີ່ມແບບວ່າເລີ່ມເຂົ້າສູ່ການເຮັດໄຮ່ເຮັດນາ ເລີ່ມແບບເຂົ້າສູ່ການດຳໄຮ່ດຳນາແລ້ວເດີທຸກຄົນເດີ. ເພາະວ່າສ່ວນຫຼາຍທາງບ້ານນ້ອງຕຸກຕາຫັ້ນນະ ເພິ່ນຈະເຮັດເປັນເຂົ້ານາ ເຮັດເປັນນາປີ ປີໜຶ່ງຈະເຮັດເທື່ອໜຶ່ງ ແລ້ວກະຈະເຮັດໃນຊ່ວງຂອງລະດູຝົນ ໜ້າຝົນ ກໍຄືຊ່ວງນີ້ນັ້ນແຫຼະ ໃນຊ່ວງຂອງເດືອນ 6 ເດືອນ 7 ຄືຊ່ວງເຮັດໄຮ່ເຮັດນາເນາະ. ທາງພາກອີສານກໍໜ້າຈະຄືກັນ ແຕ່ວ່າເທົ່າທີ່ແບບວ່າເຫັນໃນປະເທດໄທຫັ້ນນະ ຄືແບບເພິ່ນກໍຈະເຮັດເປັນບາງພື້ນທີ່ເນາະ ເວົ້າງ່າຍໆກໍຄືບາງພື້ນທີ່ເພິ່ນກໍຈະເຮັດເປັນແບບປີລະສອງເທື່ອບໍ ສາມເທື່ອບໍ ຖ້າໝ່ອງໃດທີ່ວ່າມີນ້ຳຄອງອີ່ຫຍັງຫັ້ນນະ ແບບເພິ່ນກໍຈະເຮັດແບບເປັນແບບນາປີອີ່ຫຍັງກໍວ່າໄປ. ແຕ່ວ່າທາງບ້ານນ້ອງຕຸກຕາສ່ວນຫຼາຍຈະເຮັດເປັນນາປີ ກໍຄືເຮັດເທື່ອໜຶ່ງຊ່ວງໜ້າຝົນ ແລ້ວກະສ່ວນຫຼາຍທາງບ້ານກໍຈະປູກເປັນເຂົ້າໜຽວ ສ່ວນ ແລ້ວແຕ່ບາງຊົນເຜົ່າ ບາງຊົນເຜົ່າເພິ່ນຈະມັກປູກເປັນເຂົ້າເຈົ້າ ແຕ່ວ່າທາງບ້ານນ້ອງຕຸກຕາຫັ້ນເພິ່ນຈະປູກເປັນເຂົ້າໜຽວ ນັ້ນແຫຼະ. ແລ້ວກະສ່ວນຕອນນີ້ທາງບ້ານນ້ອງຕຸກຕາຫັ້ນນະ ອາຊີບຂອງພໍ່ກັບແມ່ກໍຄືການກຣີດຢາງພາລາ ແລະບອກຕົງໆເລີຍວ່ານ້ອງຕຸກຕາບໍ່ໄດ້ ເຫັນບາງຄົນເນາະບອກວ່າ ນ້ອງຕຸກຕາແບບເປັນແຟນພີ່ອັນແນ່ ສົງໄສພີ່ອັນແນ່ສົ່ງຮຽນ ອະໄລປະມານເນີ້ຍຄ່ະ. ຊຶ່ງຢາກຈະບອກວ່າມັນບໍ່ແມ່ນແນວນັ້ນເລີຍເນາະ ກໍຄືບໍ່ແມ່ນແນວນັ້ນເລີຍລະ ບໍ່ແມ່ນອ້າຍອັນແນ່ສົ່ງຮຽນ ລະບໍ່ແມ່ນພໍ່ກັບແມ່ສົ່ງຮຽນ ຄືບໍ່ຢາກໃຫ້ເຂົ້າໃຈຜິດຫັ້ນນະທຸກຄົນເນາະ ກໍເລີຍພະຍາຍາມທີ່ຈະເວົ້າເລື້ອຍໆໃນຄລິບວ່າ ມັນບໍ່ແມ່ນແນວນັ້ນຫັ້ນນະທຸກຄົນ ບໍ່ຢາກໃຫ້ເຂົ້າໃຈຜິດ. ແລ້ວກະສ່ວນຕອນນີ້ທາງບ້ານນ້ອງຕຸກຕາຫັ້ນດຳໄຮ່ດຳນາແລ້ວໆເນາະ ກໍຄືສ່ວນຫຼາຍສັກກ້າ ສັກກ້າເທື່ອໜຶ່ງ ສັກກ້າແລ້ວ ແລ້ວກະຈາກນັ້ນກະເອົາກ້າໄປດຳນາຈ້ະທຸກຄົນ ເອົາສັກກ້າແລ້ວ ແລ້ວກະເອົາແບບກ້າມັນໃຫຍ່ພໍປະມານ ປະມານນີ້ ແລ້ວກະເອົາໄປດຳນາ ກໍຄືຈ້າງຄົນເໝົາດຳນາ ເພາະວ່າຖ້າເຮົາບໍ່ຈ້າງຄົນ ເຮົາດຳເອງມັນເມື່ອຍ ແລະທຸກຄົນກໍມີວຽກເຮັດ ມີອາຊີບຂອງຕົວເອງ ແລ້ວກໍເລີຍຈ້າງໃຫ້ຄົນເໝົາດຳໄຮ່ດຳນາ ແລ້ວນ້ອງເຕງກໍເລີຍໂອນເງິນອີ່ຫຍັງໄປຊ່ວຍພໍ່ກັບແມ່ດຳໄຮ່ດຳນາຫັ້ນແຫຼະທຸກຄົນ ເພາະວ່າຖ້າເປັນເງິນໄທກໍເກືອບ ກະປະມານ 8,000 ບາດໄດ້ທຸກຄົນເນາະ. ກະທັງອ້າຍຕານແດ່ ທັງແມ່ ທັງນ້ອງຕຸກຕາພາກັນອອກເງິນເນາະ ອອກເງິນຫັ້ນ ແລ້ວກະຈ້າງຄົນຫຼົກກ້າດຳໄຮ່ດຳນາຊີ້ທຸກຄົນ ແລ້ວກະຊ່ວຍແບ່ງເບົາພາລະພໍ່ແມ່ໄປນຳທຸກຄົນເນາະ. ກະ FC ບອກວ່າຢາກໃຫ້ນ້ອງຕຸກຕາຫາທຸລຽນ. ແມ່ນ FC ບອກວ່າຢາກໃຫ້ນ້ອງຕຸກຕາຫາທຸລຽນຢູ່ໄທໄປປູກຢູ່ລາວແດ່. ນ້ອງເຕງກໍຄິດຢູ່ວ່າ ທຸລຽນນີ້ເຮົາຕ້ອງເອົາຢູ່ໄທບໍ່ໄປປູກ? ຄືນ້ອງເຕງຄິດວ່ານ້ອງເຕງກັບລາວຮອບນີ້ ນ້ອງເຕງຈະຊື້ຕົ້ນທຸລຽນໄປປູກນຳ. ທຸກຄົນຊ່ວຍຄິດແດ່ວ່າເຮົາຈະຫາຊື້ຢູ່ລາວບໍ່? ແຕ່ວ່າແມ່ບອກວ່າຕົ້ນທຸລຽນມັນແພງໃດ໋ ແຕ່ນ້ອງເຕງຄິດວ່າ ແພງກໍໜ້າຈະລອງຊື້ເບິ່ງ ແບບຢາກໄປປູກວ່າມັນຢູ່ບ້ານເຮົາຊິປູກໄດ້ບໍ່? ແຕ່ວ່າບ້ານນ້ອງຕຸກຕາຫັ້ນປູກຕົ້ນຢາງງາມ ແຕ່ວ່າດິນປູກຕົ້ນຢາງງາມ ກໍເລີຍຄິດວ່າຖ້າເຮົາປູກຕົ້ນທຸລຽນນີ້ມັນຈະໂອເຄບໍ່? ນ້ອງເຕງກໍຕ້ອງລອງສຶກສາເບິ່ງ ແຕ່ວ່າທີ່ແນ່ໆກໍຢາກໄດ້ຄຳແນະນຳຈາກທຸກຄົນນີ້ແຫຼະວ່າ ເຮົາຈະຕ້ອງແບບ ເອົາແບບ ເຮົາຕ້ອງຊື້ທຸລຽນຢູ່ລາວ ຕົ້ນທຸລຽນຢູ່ລາວໄປປູກບໍ່? ເພາະວ່າສ່ວນຫຼາຍ ຖ້າສົມມຸດວ່າມັນເປັນຂອງໄທຫັ້ນນະ ແຕ່ຖ້າແບບ ຖ້າເຊື່ອແບບທຸລຽນແບບຮັບມາຢູ່ໄທຊີ້ນະ ແຕ່ວ່າຢູ່ລາວເຂົາກໍມີແຫຼະ ແຕ່ວ່າມັນອາດຈະລາຄາແພງກວ່າຢູ່ໄທ ແຕ່ວ່າຖ້າຢູ່ລາວມີຂາຍກໍໜ້າຈະຊື້ຢູ່ລາວ ແລ້ວກໍເອົາໄປປູກຈັກສີ່ຫ້າຕົ້ນເດີເບາະ ຫຼືວ່າສອງສາມຕົ້ນ ແບບປູກລອງເບິ່ງວ່າມັນຈະໄດ້ກິນບໍ່ ເພາະວ່າຄືຄອບຄົວຫັ້ນມັກກິນທຸລຽນ ມັກກິນປະລ່ຳປະເຫຼືອ ມັກກິນອາແທ້ວວ່າ ມັກກິນຂະໜາດ ຄືຊື້ທຸລຽນມານະ ກໍຍັງເອົາແບບທຸລຽນມາກິນກັບເຂົ້າໜຽວ ຄິດເບິ່ງວ່າຄວາມມັກຫັ້ນນະສ່ຳໃດ ວ່າຊື້ທຸລຽນມາກິນກັບເຂົ້າໜຽວ. ສຳລັບຄົນທີ່ບໍ່ມັກກໍຄືບໍ່ມັກ ແຕ່ສຳລັບຄົນທີ່ມັກກໍຄືມັກ. ເອື້ອຍມີນາບໍ່ມັກ ແຕ່ອ້າຍ ແມ່ ພໍ່ ນ້ອງໄທເກີ ນ້ອງຕຸກຕາ ຄືມັກກິນທຸລຽນແຮງ. ແມ່ນ ນ້ອງຕຸກຈື່ໄດ້ວ່າພໍ່ສົມສັກເຄີຍເຮັດກວນທຸລຽນໃຫ້ກິນ ແລ້ວແບບເອົາເຂົ້າອີ່ຫຍັງໄປກວນກັບທຸລຽນ ແບບຄ້າຍໆນ້ຳຫວານ ແລ້ວໃສ່ເຂົ້າລົງໄປ. ປາດ ແຊບຂະໜາດ ແບບກິນຄັ້ງແລກໃນຊີວິດ ກິນແບບເຂົ້າໜຽວທຸລຽນ ແບບກວນທຸລຽນ ແບບ ເຂົ້າ ເອີຍ ບໍ່ແມ່ນກວນ ເຂົ້າໜຽວທຸລຽນ ແບບພໍ່ເອົາເຂົ້າລົງໄປຫັ້ນນະ ແຊບໆ ທຸກຄົນ ແບບຄິດວ່າບໍ່ມີອີ່ຫຍັງແຊບເທົ່ານີ້ອີກແລ້ວຫັ້ນນະ. ກິນຕອນແລກທີ່ພໍ່ເຮັດໃຫ້ກິນ ແບບສຸດຍອດເລີຍພໍ່ ແບບນຳເບີວັນເລີຍພໍ່ ພໍ່ເຮັດໂຄດເກັ່ງເລີຍ ແບບມັກແຮງພໍ່ ອີ່ຫຍັງປະມານນີ້ເລີຍເນາະ. ນັ້ນແຫຼະ ແລ້ວກະມື້ນີ້ຈະມານັ່ງໂສກັນຊື່ໆ ຄລິບນີ້ບໍ່ມີຫຍັງຫຼາຍ ມານັ່ງໂສກັນຫຼິ້ນໆເນາະ. ພໍ່ ເອີຍ ບໍ່ແມ່ນພໍ່ FC ເພິ່ນຖາມວ່າ ນ້ອງຕຸກຕາຫັ້ນນາ ຄ່າດອງ 200 ລ້ານອີ່ຫຼີຫວາ? ເພິ່ນບອກວ່າຖ້າຄ່າດອງ 200 ລ້ານອີ່ຫຼີ ດຽວຮຽນຈົບແລ້ວຊິມາຂໍ. ເຫັນ FC ເພິ່ນເມັ້ນແບບນີ້ແລ້ວຮູ້ສຶກວ່າ ແບບຮູ້ສຶກວ່າ ເຮົາຄິດຜິດບໍ່ວະ ດຽວວ່າເຮົາເວົ້າຫຍອກແບບນັ້ນອອກໄປຫັ້ນນະ ແລ້ວແບບບາງຄົນກໍເຂົ້າໃຈຜິດຊີ້ນະ ກໍເລີຍຢາກຊິບອກວ່າ ຄວາມເປັນຈິງບໍ່ແມ່ນ ບໍ່ແມ່ນວ່າຄ່າດອງເທົ່ານັ້ນເດີ ແຕ່ວ່າມັນ ຕອນແລກຫັ້ນເວົ້າຫຼິ້ນກັບ FC ຊື່ໆເນາະ ເວົ້າຫຼິ້ນກັບ FC ບອກວ່າ ນ້ອງຕຸກຕາຫັ້ນຄ່າດອງ 200 ລ້ານອີ່ຫຼີຫວາ ແບບຖ້າໃຜມີຄືມາຂໍໄດ້ເລີຍຫວາ ຫຍັງ. ຄວາມເປັນຈິງແລ້ວພາກັນເວົ້າຫຍອກໃນມຸມຂອງພາກັນແຊວກັນຫຼິ້ນຊື່ໆເດີທຸກຄົນເດີ. ຄວາມເປັນຈິງບໍ່ແມ່ນເນາະ ຄ່າດອງບໍ່ຮູ້ເລີຍເນາະ ອາດຈະບໍ່ແພງກວ່ານັ້ນ ຫຼືອາດຈະແພງກວ່ານັ້ນກໍໄດ້ ແຕ່ວ່າຄ່າດອງ 200 ລ້ານນີ້ເປັນການໂສກັນຫຼິ້ນກັບ FC ຢູ່ທາງເພຈຊື່ໆ ກໍເລີຍແບບວ່າ ກໍເລີຍເປັນທີ່ແບບ ກໍເລີຍເປັນທີ່ຮູ້ຈັກກັນເລີຍບາດນີ້ນະ ກໍເລີຍຮູ້ຈັກ ເອີຍ ນ້ອງຕຸກຕາຄົນໄຫນ ເອີຍ ນ້ອງຕຸກຕາຄ່າດອງ 200 ລ້ານ. ຄວາມເປັນຈິງບໍ່ແມ່ນທຸກຄົນ ຄ່າດອງເຮົາອາດຈະບໍ່ໄດ້ປານນັ້ນດອກ ເພາະວ່າເຮົາບໍ່ໄດ້ໜ້າຕາງາມປານນັ້ນ ທີ່ແບບຄ່າດອງຈະແພງປານນັ້ນຊີ້ນະ. ນັ້ນແຫຼະ ສ່ວນນ້ອງຕຸກຕາເອງກໍຄິດຢູ່ວ່າ ຄິດຖືກຫຼືຄິດຜິດບໍ່ນໍ ທີ່ແບບເວົ້າຫຍອກໝູ່ນັ້ນໄປຫັ້ນນະ ກໍເລີຍແບບຮູ້ສຶກວ່າ ເຮີ້ຍ ຄິດຖືກຫຼືຄິດຜິດວະ ທີ່ເວົ້າແບບນັ້ນໄປ. ຂໍໂທດຫຼາຍໆທີ່ເຮັດໃຫ້ທຸກຄົນເຂົ້າໃຈຜິດເດີ. ເມື່ອຍ ເວົ້າຫຼາຍກໍເມື່ອຍ ຂໍໂທດນຳຫຼາຍໆທຸກຄົນເນາະ ຂໍໂທດນຳຫຼາຍໆເດີ. ແລ້ວກະມີເລື່ອງຊິບອກທຸກຄົນນຳເດີວ່າ ນ້ອງຕຸກຄິດຕັດສິນໃຈດີແລ້ວວ່າ ຖ້າຫຼັງຈາກທີ່ຮຽນຈົບຢູ່ໄທແລ້ວເນາະ ອີກປີກວ່າ ກະຊິລອງຫາງານເຮັດຢູ່ໄທກ່ອນ. ກະອາດຈະແບບບໍ່ແມ່ນງານໂດຍຕົງທີ່ເຮົາແບບຈະຮຽນຈົບມາ ຫຼືວ່າງານອື່ນໆກໍໄດ້ ທີ່ແບບວ່າ ທີ່ແບບ ທີ່ສາມາດແບບວ່າເຮັດງານໄດ້ ງານທົ່ວໆໄປຊີ້ນະທຸກຄົນເນາະ. ຄືມັນບໍ່ຈຳເປັນທີ່ວ່າຈະຕ້ອງແບບເຮັດງານໃນສິ່ງທີ່ແບບວ່າເຮົາໃຝ່ຝັນດອກ ແບບມັນກໍອາດຈະແບບບໍ່ໄດ້ຕົງປານນັ້ນ ແຕ່ວ່າກະຖ້າຮຽນຈົບຢູ່ໄທ ກະຢາກຈະລອງຫາເຮັດງານຢູ່ໄທເບິ່ງກ່ອນວ່າ ການເຮັດງານຢູ່ໄທມັນເປັນແນວໃດຫັ້ນນະທຸກຄົນ. ກະຢາກລອງ ຢາກຮຽນຮູ້ຫັ້ນນະ ຄືມັນຢູ່ໃນຊ່ວງໄວທີ່ແບບກຳລັງຮຽນຮູ້ ເພາະວ່ານ້ອງເຕງຮຽນຈົບ ກໍຄືຈົບພາຍໃນປີ 2027 ຈົບພາຍໃນປີ 2027 ແລ້ວກະນ້ອງຕຸກກະອາຍຸຢູ່ຊ່ວງເວລາ 20 ປີຫັ້ນນະທຸກຄົນ. ຄື 20 ປີຈົບປະລິນຍາຕີ ນ້ອງເຕງກໍຄິດວ່າ ເອີຍ ແບບຢາກຫາງານເຮັດໄປນຳບໍ່ ຫຼືວ່າຫາຮຽນຕໍ່ໄປນຳຊີ້ນະທຸກຄົນ. ກະຄິດວາງແຜນໄວ້ຢູ່ເນາະວ່າ ຖ້າເຮົາຫາເຮັດງານໄປນຳ ແລ້ວກະຮຽນໄປນຳຊີ້ນະ ແບບມັນກະອາດຈະແບບເປັນເລື່ອງທີ່ດີຊີ້ນະ. ຊຶ່ງພໍ່ກັບແມ່ເອງເພິ່ນກະບອກວ່າ ເອີ ກະດີຄືກັນໃດ໋ ເພາະພໍ່ກັບແມ່ກະຢາກໃຫ້ຮຽນ ຢາກໃຫ້ຫາເຮັດງານໄປນຳ ແບບໄດ້ທັງເງິນ ໄດ້ທັງຮຽນ ໄດ້ທັງຄວາມຮູ້ຫຍັງໄປນຳຊີ້ນະ. ນ້ອງເຕງກໍເລີຍຖາມແມ່ເດ້ ຖາມແມ່ວ່າ ແມ່ ຖ້າສົມມຸດວ່າເຮົາຫາເຮັດງານຢູ່ໄທລະ ເຮົາຢູ່ໄທ ແມ່ຊິບໍ່ຄິດຮອດຫວາ ຫຍັງຊີ້ນະ. ແມ່ກໍບອກວ່າ ແມ່ກໍຄິດຮອດຫັ້ນແຫຼະ ແຕ່ວ່າມັນຄືອະນາຄົດຂອງລູກ. ແທ້ຈິງແລ້ວແມ່ຄູນຫັ້ນຢາກໃຫ້ນ້ອງຕຸກຕາຢູ່ໄທໃດ໋ ແມ່ຄູນຫັ້ນຢາກໃຫ້ນ້ອງຕຸກຕາຫັ້ນຫາເຮັດງານອີ່ຫຍັງຢູ່ໄທຫັ້ນນະ ເພາະວ່າແມ່ຫັ້ນມັກປະເທດໄທ. ແມ່ນ ແມ່ຄູນມັກປະເທດໄທແຮງ. ແມ່ບອກວ່າລະ ຄັນຮຽນຈົບຢູ່ໄທກໍຫາເຮັດງານຢູ່ໄທ ດຽວຄັນແບບຫາແບບມີອັນທີ່ພັກທີ່ຢູ່ໂອເຄ ເປັນຫຼັກເປັນແຫຼ່ງລະ ແມ່ກໍຊິແບບມາຢູ່ນຳ ມາຫຍັງຊີ້ນະ. ນ້ອງເຕງກໍຮູ້ສຶກວ່າ ເອີ ແບບຄວາມຈິງອະ ແມ່ມັກປະເທດໄທແຮງ ແມ່ຢາກມາຢູ່ໄທຂະໜາດ ແມ່ບອກວ່ານີ້ຄືຄວາມຝັນແມ່ເລີຍ ແບບແມ່ຢາກໃຊ້ຊີວິດຢູ່ໄທຊີ້ນະ. ລະນ້ອງເຕງກໍເລີຍຄິດວ່າ ເອີ ຖ້າຮຽນຈົບມາແລ້ວແບບວ່າມີທີ່ພັກດີໆ ແບບຫໍພັກ ຫຼືວ່າທີ່ພັກດີໆ ແບບພໍທີ່ຈະໃຫ້ແມ່ຢູ່ກັບແມ່ໄດ້ຊີ້ນະ ແລ້ວກະຢາກເອົາແມ່ມາຢູ່ນຳ ແຕ່ກໍຕ້ອງໃຫ້ໄທເກີໃຫຍ່ກ່ອນຫັ້ນນະ ໃຫ້ໄທເກີໃຫຍ່. ແຕ່ກໍຄິດຢູ່ວ່າ ເອີ ແບບແມ່ອາດຈະບໍ່ໄດ້ມາຢູ່ນຳເຮົາຕະຫຼອດ ແຕ່ວ່າກະເດືອນໜຶ່ງບໍ ຫຼືແມ່ມາຫາອີ່ຫຍັງແບບມາຢູ່ນຳຊີ້ນະ ກໍຍັງຮູ້ສຶກດີ. ແລ້ວກະແມ່ເພິ່ນກໍຊິໄດ້ແບບໃຊ້ຊີວິດຕາມຄວາມຝັນຂອງເພິ່ນ ທີ່ວ່າເພິ່ນຢາກຈະຢູ່ໄທ. ອັນນີ້ເວົ້າຕົງໆເລີຍທຸກຄົນ ຄືມີ FC ແຕ່ວ່າດົນແລ້ວ ເພິ່ນຖາມໃນໄລຟ໌ສົດໃນຢູທູບນີ້ແຫຼະ ຖາມແມ່ຄູນມາວ່າ ແມ່ຄູນຊອບປະເທດໄທ ຢາກຢູ່ປະເທດໄທ ຫຼືປະເທດລາວມາກກວ່າ? ແມ່ເພິ່ນກໍຕອບວ່າ ແມ່ມັກຢູ່ປະເທດໄທຫຼາຍກ່ອນ ແຕ່ວ່າພື້ນຖານຄອບຄົວເຮົາຫັ້ນນະ ເຮົາຢູ່ລາວ ແລ້ວເຮົາໃຊ້ຊີວິດຢູ່ລາວແບບນັ້ນ ກໍຄືຕາມທີ່ທຸກຄົນເຫັນວ່າມັນບໍ່ມີທາງເລືອກອື່ນແລ້ວ ກໍຄືຢູ່ບ້ານ. ແຕ່ແມ່ບອກວ່າຖ້າມີໂອກາດແບບຢາກມາຢູ່ໄທ ກໍຢາກມາຢູ່ໄທຊີ້ນະ ແມ່ກໍບອກຢູ່. ແລະເມື່ອຄືນນີ້ແຫຼະ ນ້ອງເຕກໍບອກແມ່ວ່າ ດຽວເຮົາຮຽນຈົບແລ້ວເຮົາຊິຫາທີ່ພັກດີໆ ຫຼືວ່າເປັນຄອນໂດດີໆບໍ ຖ້າເງິນເດືອນເຮົາໂອເຄ ຫຼືວ່າຖ້າເຮົາຫາເງິນໄດ້ຫຼາຍ ເຮົາກໍຢາກໃຫ້ແມ່ມາຢູ່ໝ່ອງດີໆ ແບບຢາກໃຫ້ແມ່ມາໃຊ້ຊີວິດຢູ່ກຸງເທບ ຢູ່ແບບ ບໍ່ວ່າຊິເປັນຄອນໂດບໍ ຫຼືວ່າຊິເປັນຫໍພັກດີໆ ກໍຢາກໃຫ້ແມ່ມາຢູ່ນຳຊີ້ນະທຸກຄົນ. ເປັນອາພາດເມັນບໍ ອີ່ຫຍັງຊີ້ນະທຸກຄົນ ກະຢາກໃຫ້ແມ່ມາຢູ່ນຳ ຢາກພາແມ່ໃຊ້ຊີວິດໃນປະເທດໄທ ຢາກພາແມ່ໃຊ້ຊີວິດໃນກຸງເທບຊີ້ນະທຸກຄົນ. ນ້ອງຕຸກບໍ່ຮູ້ວ່ານ້ອງຕຸກຕາຊິເຮັດໄດ້ບໍ່ ແຕ່ວ່າສິ່ງທີ່ແນ່ໆ ນ້ອງຕຸກຕາຈະຕ້ອງເຮັດ ຕ້ອງເຮັດແບບຄວາມຝັນຂອງແມ່ໃຫ້ເປັນຈິງໃຫ້ໄດ້ ຄືການທີ່ຢາກໃຫ້ແມ່ມາລອງໃຊ້ຊີວິດຢູ່ປະເທດໄທ ໂດຍທີ່ແບບວ່າບໍ່ຕ້ອງຄິດເລື່ອງຄ່າໃຊ້ຈ່າຍ ແລະ ນ້ອງເຕງຈະເປັນຄົນດູແລແມ່ ແລະ ຊັບພອດແມ່ເອງ. ຄືຕອນນີ້ນ້ອງເຕງກໍບອກແມ່ວ່າ ຕອນນີ້ເຮົາຍັງເຮັດແບບນັ້ນໃຫ້ກັບແມ່ບໍ່ໄດ້ ເພາະວ່ານ້ອງຕຸກຕາກຳລັງຮຽນຢູ່ ແລ້ວເຕງກໍບອກກັບແມ່ວ່າ ເອົາໄວ້ໃຫ້ເຮົາຮຽນຈົບກ່ອນ ແລ້ວເຮົາຈະຫາຫົນທາງ ແລ້ວກະເຮົາຈະພະຍາຍາມເຮັດຄວາມຝັນໃຫ້ແມ່ໃຫ້ເປັນຈິງແນ່ນອນເນາະ. ກະບອກກັບແມ່ຕະຫຼອດວ່າ ແມ່ອົດທົນເອົາເດີ ແບບຖ້າໃຫ້ເຮົາຮຽນຈົບກ່ອນນີ້. ນ້ອງເຕງກໍບອກແມ່ຕະຫຼອດວ່າ ໂອເຄ ແມ່ກໍດູແລສຸຂະພາບຕົວເອງແດ່ເດີ ເພາະວ່າກໍເປັນຫ່ວງຫັ້ນນະ. ຄືນ້ອງຕຸກຂໍກັບແມ່ບໍ່ຂໍຫຍັງຫຼາຍເລີຍ. ນ້ອງຕຸກມັກຈະບອກແມ່ຕະຫຼອດວ່າ ແມ່ ຄືເຮົາບໍ່ຂໍຫຍັງຈາກແມ່ຫຼາຍເລີຍ ເຮົາບໍ່ຂໍເງິນ ບໍ່ຂໍຫຍັງຈາກພໍ່ຈາກແມ່ ບໍ່ຂໍຊັບສິນ ບໍ່ຂໍຫຍັງຫຼາຍເລີຍ ແຕ່ຂໍແຄ່ໃຫ້ແມ່ກັບພໍ່ນະ ແບບດູແລສຸຂະພາບຕົວເອງໃຫ້ດີທີ່ສຸດເທົ່າທີ່ແບບຈະເຮັດໄດ້. ຄືສິ່ງທີ່ນ້ອງເຕງຂໍໄປນີ້ນະ ນ້ອງເຕງບໍ່ແມ່ນວ່າ ຄືນ້ອງຕຸກຕາຢາກໄດ້ເກີດມາເປັນຄົນແລ້ວ ເຮົາບໍ່ຮູ້ວ່ານ້ອງຕຸກຕາຊິຕາຍຈາກພໍ່ກັບແມ່ກ່ອນ ຫຼືວ່າໃຜຊິຕາຍຈາກໃຜກ່ອນ ເຮົາບໍ່ຮູ້ແມ່ນບໍ່? ນ້ອງເຕງ ແມ່ກໍຈະບອກນ້ອງຕຸກຕາສະເໝີວ່າ ດູແລສຸຂະພາບຕົວເອງເດີ ຢູ່ກັບພໍ່ກັບແມ່ໄປດົນໆ. ນ້ອງເຕງກໍບອກກັບແມ່ວ່າ ເອີ ແມ່ກັບພໍ່ກໍດູແລສຸຂະພາບຕົວເອງແດ່ເດີ ຊິໄດ້ຢູ່ນຳກັນໄປດົນໆ. ກໍເລີຍບອກວ່າ ເຮົາມາໃຊ້ເວນໃຊ້ກຳ ເຮົາມາສ້າງ ຄືເວນກຳມັນບໍ່ແມ່ນເວນກຳທີ່ ມັນເວນກຳມັນກໍມີທັງດີແດ່ບໍ່ດີແດ່ບໍທຸກຄົນເນາະ. ເຕງກໍບອກວ່າ ເຮົາຕ້ອງຢູ່ໃຊ້ຊີວິດນຳກັນກ່ອນແມ່ ອີ່ແມ່ຕ້ອງມາຢູ່ໄທກັບເຮົາກ່ອນລະ ອີ່ແມ່ຕ້ອງມາຢູ່ໄທກັບເຮົາ ຄືອີ່ແມ່ຕ້ອງຮັກສາສຸຂະພາບຕົວເອງໃຫ້ດີ ເພາະວ່າແມ່ຄູນນະເພິ່ນເປັນໂລກເບົາຫວານ ແມ່ຄູນເປັນໂລກເບົາຫວານ ແລ້ວກະດ້ວຍຄວາມທີ່ວ່າວຽກເຮືອນວຽກຊານທີ່ຈະຕ້ອງເຮັດ ຄືມັນຫຼີກລ່ຽງບໍ່ໄດ້ ມັນເປັນໜ້າທີ່ທີ່ວ່າຄອບຄົວເຮົາເປັນແບບນັ້ນ ພື້ນຖານ. ເວົ້າອີ່ຫຼີທຸກຄົນ ພໍ່ກັບແມ່ເພິ່ນນະ ແຕ່ກ່ອນທຸກກວ່ານີ້ຫຼາຍ ຫຼາຍແຮງ ແລ້ວກະພໍ່ຫັ້ນນະ ເພິ່ນບໍ່ຄ່ອຍແບບວ່າມັກທ່ຽວໄທ ເພາະວ່າພໍ່ພື້ນຖານຊີວິດເພິ່ນນະຢູ່ໄທຢູ່ແລ້ວແມ່ນບໍ່? ເພິ່ນກະແບບວ່າ ໂອ້ ໄດ້ໃຊ້ຊີວິດ ໄດ້ຜ່ານເລື່ອງລາວມາຫຼາຍຢ່າງ ເທົ່າທີ່ແບບພໍ່ສົມສັກເຄີຍເລົ່າໃຫ້ຟັງຫັ້ນນະ ພໍ່ເພິ່ນຜ່ານເລື່ອງລາວຊີວິດຫຼາຍຢ່າງແຮງໃນການໃຊ້ຊີວິດຢູ່ໄທ ບໍ່ວ່າຈະເປັນເລື່ອງການຫາເງິນ ການນັ້ນນູ່ນນີ້ຕ່າງໆ ການສູນເສຍ ພໍ່ເພິ່ນແບບ ຄືຄົນເຮົາມັນມີທີ່ມີຈຸດໜຶ່ງທີ່ເຖິງຈຸດທີ່ແບບວ່າອີ່ມໂຕ. ນ້ອງຕຸກຕາບໍ່ຮູ້ວ່າຈຸດນັ້ນທຸກຄົນນະຮອດແລ້ວບໍ່ ຫຼືບໍ່ຮອດ. ຄືທຸກຄົນຕ້ອງມີບາງສິ່ງບາງຢ່າງ something anywhere ອະໄລທີ່ຕ່າງໆ ຄື somewhere ອີ່ຫຍັງຕ່າງໆ ຄືແບບມັນຕ້ອງມີບາງທີ່ ແລະ ມີບາງເວລາທີ່ເຮົາຈະເຖິງຈຸດອີ່ມໂຕຂອງເລື່ອງເລື່ອງນັ້ນ. ຄົນເຮົາມັນປ່ຽນແປງໄດ້ຕະຫຼອດ ບໍ່ວ່າຈະເປັນທາງຄວາມຄິດ ການເວົ້າ ການຈາ ຫຼືອີ່ຫຍັງຕ່າງໆ ຄົນເຮົາບໍ່ສາມາດທີ່ຈະກຳນົດໄດ້ວ່າເຮົາຈະຕ້ອງເປັນແນວນັ້ນ ເປັນແນວນີ້ ອາຊີບທີ່ໝັ້ນຄົງ ອາຍຸໝັ້ນຍືນ ມັນເປັນໄປບໍ່ໄດ້. ໃນທາງຂອງໂລກຂອງຄວາມເປັນຈິງ ຄືເຮົາບໍ່ຮູ້ອະນາຄົດຢູ່ແລ້ວ ແຕ່ວ່ານ້ອງເອງກະ ພໍ່ເອງ ພໍ່ນ້ອງຕຸກຕາຫັ້ນມັກໃຊ້ຊີວິດແບບຢູ່ບ້ານໆແບບນັ້ນຫັ້ນນະທຸກຄົນເນາະ ເພາະວ່າຄວາມສຸກຂອງເຮົາແຕ່ລະຄົນມັນບໍ່ຄືກັນແມ່ນບໍ່? FC ບາງຄົນວ່າ ເອີຍ ນ້ອງຕຸກຕາແບບຄວນທີ່ຈະໃຫ້ພໍ່ມາຢູ່ໄທນະ ອະໄລຢ່າງເงี้ຍ ໃຫ້ພໍ່ມາສ້າງອະນາຄົດຢູ່ທີ່ໄທນະ. ຄືນ້ອງຕຸກກະ ຄົນເຮົາອະມັກບໍ່ຄືກັນເນາະ. ສຳລັບນ້ອງຕຸກຕາເອງ ນ້ອງຕຸກຕາຫັ້ນມັກໃຊ້ຊີວິດແບບຢູ່ແບບ ຕ້ອງມີພື້ນຖານຊີວິດຢູ່ໃນເມືອງ ແລ້ວກະຢູ່ໃນຊົນນະບົດນຳ ເພາະວ່າເຮົາເປັນຄົນຊົນນະບົດ ແຕ່ເຮົາຢູ່ໃນຊົນນະບົດຕັ້ງແຕ່ນ້ອຍແລ້ວ ກໍເລີຍເຮົາວ່າຢາກມີ ເຮົາມີພື້ນຖານຊີວິດຂອງເຮົາຢູ່ແລ້ວ ຄືຢູ່ຊົນນະບົດ ຢູ່ບ້ານເກີດເມືອງນອນ ແຕ່ເຮົາຢາກມີອີກພື້ນຖານໜຶ່ງຂອງຊີວິດທີ່ຈະຕ້ອງຢູ່ໃນຕົວເມືອງ ເພື່ອອະນາຄົດຂອງລູກຂອງຫຼານ ຂອງຍາດຕິພີ່ນ້ອງ ຂອງຫຍັງກໍວ່າໄປ. ນັ້ນແຫຼະ ນ້ອງເຕເປັນຄົນແບບນີ້ ເປັນຄວາມຄິດແບບນີ້. ແຕ່ວ່າພໍ່ເຮົາອະ ພໍ່ນ້ອງຕຸກຕາເພິ່ນນະ ຄວາມສຸກຂອງແຕ່ລະຄົນບໍ່ຄືກັນທຸກຄົນ. ນ້ອງຕຸກຕາຈະບໍ່ຂັດຂວາງຄວາມສຸກຂອງພໍ່ ຫຼື ແມ່ ຄືແຄ່ຍອມຮັບວ່າ ໂອເຄ ຄວາມສຸກຂອງພໍ່ກັບແມ່ເປັນແບບນີ້ ຄວາມສຸກຂອງອ້າຍເປັນແບບນີ້ ຄວາມສຸກຂອງພໍ່ ເຮົາມີໜ້າທີ່ຮັບຮູ້ ແລະ ຍອມຮັບໃນໂຕຂອງພໍ່ກັບແມ່ ຫຼືວ່າການຕັດສິນໃຈ ແລະ ຄວາມສຸກຂອງເພິ່ນເທົ່ານັ້ນເອງ ແມ່ນບໍ່? ຄືເຮົາບໍ່ສາມາດທີ່ຈະໄປບັງຄັບໃຫ້ພໍ່ມາຢູ່ໄທ ໂດຍທີ່ພໍ່ເພິ່ນບໍ່ຢາກມາຢູ່ເບາະ ຫຼືວ່າອີ່ຫຍັງນະ. ຄືຄວາມສຸກຂອງແຕ່ລະຄົນເຮົາບໍ່ຄືກັນ ພື້ນຖານຊີວິດຂອງເຮົາບໍ່ຄືກັນ ເຮົາເຈີເລື່ອງລາວຫຼາຍໆສິ່ງຫຼາຍໆຢ່າງມາແຕກຕ່າງກັນ ເລີຍເຮັດໃຫ້ຄົນເຮົາມີຄວາມຄິດທີ່ແຕກຕ່າງກັນອອກໄປ ແລະ ຄວາມສຸກຂອງແຕ່ລະຄົນກໍຈະບໍ່ຄືກັນ. ນ້ອງເຕງກໍຄືກັນ ນ້ອງເຕງມີພື້ນຖານຊີວິດທີ່ຄ່ອນຂ້າງທີ່ຈະລຳບາກຍາກຈົນແຮງ ມັນກໍເລີຍເຮັດໃຫ້ເຮົາຕ້ອງດີ້ນລົນ ເຖິງແມ້ວ່າຕອນນີ້ເຮົາອາດຈະຍັງບໍ່ສຳບາຍຢູ່ໃນສຸກສະບາຍ ແຕ່ນ້ອງເຕງຄິດສະເໝີວ່າ ຄົນທີ່ເຂົາລວຍ ຫຼືວ່າເຂົາມີເງິນຫຼາຍ ເຂົາກໍຫາເງິນດ້ວຍຄວາມຍາກລຳບາກ ແລະ ຄວາມເມື່ອຍເຊັ່ນດຽວກັນ. ບໍ່ມີອີ່ຫຍັງທີ່ຈະໄດ້ມາງ່າຍໆ ແມ້ແຕ່ເງິນທອງ ຂໍອະໄພ ບໍ່ເຂົ້າບໍ່ອອກໃຜເຊັ່ນດຽວກັນເນາະ. ສະນັ້ນຄືນ້ອງເຕງຄິດສະເໝີວ່າ ຄືຄວາມສຸກຂອງນ້ອງຕຸກຕາຄືແນວໃດ ນ້ອງຕຸກຕາກໍພະຍາຍາມເຮັດສິ່ງນັ້ນອອກໃຫ້ມັນດີທີ່ສຸດ ໂດຍທີ່ເຮົາບໍ່ຕ້ອງແຄຄົນອື່ນ ເພາະນ້ອງຕຸກຕາເຄີຍແຄຄົນອື່ນຈົນເຮັດໃຫ້ເຮົາອະເສຍທຸກຢ່າງໄປ ຍ້ອນວ່າເຮົາເສຍນັ້ນເສຍນີ້ໄປ ຍ້ອນເຮົາແຄຄົນອື່ນ ແລະ ເຮົາຢ້ານວ່າ ຢ້ານຄົນນັ້ນຄົນນີ້ວ່າໃຫ້ ແຕ່ວ່າຄວາມເປັນຈິງຄືເຮົາພະຍາຍາມລະ ຖິ້ມສິ່ງນັ້ນໄປ ຄວາມຄິດນັ້ນໄປ ແລະ ເຮົາໂຟກັສທີ່ຕົວເຮົາ ແລະ ໂຟກັສທີ່ອະນາຄົດຂອງເຮົາ. ແລ້ວຖ້າເຮົາຈະລົງມືເຮັດຫຍັງ ໃຫ້ເຮົາເລີກຄິດແຄຄົນອື່ນເລີຍ. ເຮົາຈົ່ງແຄກັບຄົນທີ່ເຮົາຮັກ ແລະ ເຮົາໃຫ້ຄວາມຫວັງ ເຊັ່ນ ພໍ່ກັບແມ່ທີ່ເຮົາມີຄວາມຫວັງໃຫ້ເພິ່ນມີຄວາມສຸກ ແລະ ມີອະນາຄົດທີ່ດີເຊັ່ນດຽວກັນ ໃນຕອນທີ່ຍັງມີຊີວິດຢູ່. ນ້ອງເຕກໍຄິດກັບຕົວເອງສະເໝີວ່າ ອະນາຄົດເຮົາບໍ່ແນ່ບໍ່ນອນ ແຕ່ວ່າສິ່ງທີ່ຍັງມີລົມຫາຍໃຈຢູ່ ກໍຢາກເຮັດໃຫ້ມັນດີທີ່ສຸດ ແລ້ວກະເຮັດໃຫ້ມັນດີທີ່ສຸດ ໂດຍທີ່ເຮົາບໍ່ໄປບຽດບຽນຄົນອື່ນ. ນັ້ນແຫຼະ ຄລິບນີ້ບໍ່ມີຫຍັງຫຼາຍເລີຍເນາະ ຄລິບນີ້ບໍ່ມີຫຍັງຫຼາຍເລີຍ ກະເປັນຄລິບທີ່ແບບວ່າມາເລົ່າຄວາມຝັນ ຄວາມຄິດຂອງຕົວເອງທີ່ແມ່ເພິ່ນຢາກຈະມາຢູ່ໄທ ແລ້ວກະຄວາມເປັນຈິງແລ້ວຫຼາຍໆຄົນກໍຍັງຄິດວ່ານ້ອງຕຸກຕາຫັ້ນເປັນແຟນອ້າຍແນ່ ຄວາມເປັນຈິງແລ້ວເຮົາບໍ່ໄດ້ເປັນຟົງເປັນແຟນ ບໍ່ໄດ້ເປັນຫຍັງກັນເລີຍ ແຄ່ແບບເຮົາຮູ້ຈັກກັນຕັ້ງແຕ່ນ້ອຍຮອດໃຫຍ່ເນາະ. ເພິ່ນກະ ອ້າຍແນ່ເປັນອີກຄົນໜຶ່ງທີ່ມີພະຄຸນຕໍ່ນ້ອງຕຸກຕາ ແລ້ວກະເອື້ອຍອູທີ່ແບບວ່າເຮັດໃຫ້ຫຼາຍໆຄົນໄດ້ຮູ້ຈັກນ້ອງຕຸກຕາທາງຜ່ານຊ່ອງຂອງອ້າຍແນ່ນຳເນາະ ເອື້ອຍອູນຳ ເປັນອີກຜູ້ໜຶ່ງທີ່ມີພະຄຸນນຳຊີ້ນະ. ແລ້ວກະສ່ວນແມ່ກະຢ່າງທີ່ບອກ ເພິ່ນກະຢາກທີ່ຈະໃຫ້ນ້ອງຕຸກຕາເຮັດງານຢູ່ໄທ ແຕ່ກະຊິລອງຫາເຮັດງານຫຼັງຈາກທີ່ຮຽນຈົບ. FC ຢ່າລືມຫາງານ ອ້າຍໆ ຢ່າລືມຫາງານຊ່ວຍນ້ອງຕຸກຕາແດ່ເດີ. ບໍ່ຈຳເປັນຕ້ອງສາຍຕົງຂອງພາສາ ແຕ່ວ່າຫາເຮັດງານຢ່າງອື່ນກໍໄດ້ທີ່ແບບວ່າໂອເຄຫັ້ນນະທຸກຄົນເນາະ. ເພາະນ້ອງເຕງກໍຢາກຫາເຮັດງານຢູ່ໄທ ແລ້ວກະ ຢາກໃຫ້ຄວາມຝັນຂອງແມ່ທີ່ແບບມີຕໍ່ນ້ອງຕຸກຕາ ນ້ອງເຕງກໍຢາກເຮັດໃຫ້ຄວາມຝັນຂອງແມ່ເພິ່ນເປັນຈິງ, ຢາກໃຫ້ເພິ່ນພູມໃຈໃນຕົວນ້ອງຕຸກຕາເຊັ່ນດຽວກັນ. ຂອບໃຈທຸກຄົນຫຼາຍໆທີ່ຄອຍຊັບພອດ ແລະກໍໃຫ້ກຳລັງໃຈນ້ອງຕຸກຕາເດີ. ຄລິບນີ້ກໍຂໍຕົວລາໄປກ່ອນເດີ. ສະບາຍດີ.